ନିଜର ଜମିର ଖଜଣା ବା ଇ-ପାଉତି କେନ୍ତା କରି ନିଜେ ଜମା କରି ପାରବେ ନିଜର ମୋବାଇଲରେ। ଚାଲୁନ୍, ସେଥିର୍ ଲାଗି ସର୍ବପ୍ରଥମେ ଗୁଗଲ କ୍ରୋମ କେ ଯିବେ। କ୍ରୋମ କେ ଯାଇକରି ସେନେ ଲେଖବେ ଇ-ପାଉତି। ଇ-ପାଉତି ଲେଖିକି ସର୍ଚ୍ଚ କଲା ପରେ ଦେଖୁନ୍, ଓଡ଼ିଶା ଲ୍ୟାଣ୍ଡ ରେଭିନ୍ୟୁ ପେମେଣ୍ଟ ତାର ଆସିଯିବା, ଏଇ ପ୍ରକାର ଆସିଯିବା। ତାର ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ଇନ ତାର ଅପସନଟା ଆସିଯିବା, ପେ ଲ୍ୟାଣ୍ଡ ରେଭିନ୍ୟୁ ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍, ଇନ online land revenue payment system ଆସିଯିବା। ଏଇ ଜାଗାରେ 2025-26 ଇନେ ସିଲେକ୍ଟ କରବେ, ଫାଇନାନ୍ସିଆଲ ଇୟର। ନିଜର ଜିଲ୍ଲା, ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ଜିଲ୍ଲା ଦେଇ ସାରଲା ପରେ ଦେଖୁନ୍, ଇନେ ନିଜର ତହସିଲ ସିଲେକ୍ଟ କରବେ। ଦେଇ ସାରଲା ପରେ ଦେଖୁନ୍, ତାପରେ ଗ୍ରାମଟା ଭରବେ। ଗ୍ରାମଟା ଦେଇ ସାରଲା ପରେ ନିଜର ଖତିଆନ ନମ୍ବରଟା ଦେବେ। ସାରଲା ପରେ ଏଇ ପ୍ରକାର ଟିକେ ଲୋଡିଂ ନେବା। ନେଇ ସାରଲା ପରେ ଦେଖୁନ୍, ଚାଷୀଙ୍କର ତାଙ୍କର ନାମ, ତାଙ୍କର ପିତାଙ୍କର ନାମ, ତାଙ୍କର ଗ୍ରାମ, ତାଙ୍କର ଜାତି ଦେଇଛେ। ତାପରେ ଦେଖୁନ୍, ତାଙ୍କର ଏରିଆ ହିସାବେ ତାଙ୍କର 16 ଟଙ୍କା ତାଙ୍କର ଧାର୍ଯ୍ୟ ପାଉତିଟା ଆଇଛେ, ଖଜଣାଟା। ତ ଇନେ ଆପଣ କ୍ୟାପଚାକେ ଇନେ ଭରି ଦେବେ, ଯେନ୍ତା କ୍ୟାପଚା ଆଇଛେ ହେନ୍ତା ଭରବେ। କ୍ୟାପଚା କୋଡଟା ଭରି ସାରଲା ପରେ ଦେଖୁନ୍, ଇନେ ଲେଖା ଅଛି ପ୍ରସିଡ୍। ଆପଣ ପ୍ରସିଡ୍ ଉପରେ କ୍ଲିକ୍ କରବେ। ଓଡ଼ିଶା ଲ୍ୟାଣ୍ଡ ରେଭିନ୍ୟୁ NAC ଇନେ ଓକେ କରିଦେବେ। ଭରି ଦଉଛେ ମୁଇଁ। ପିନ୍ କୋଡଟା ଦେଇ ସାରଲା ପରେ ଦେଖୁନ୍, ତାଙ୍କର ରିଲେସନ, ତାଙ୍କର ଚାଷୀଙ୍କ ସାଙ୍ଗେ ରିଲେସନ କାଣା, ସେ ନିଜେ କି କିଏ ବୋଲେ, ନିଜେ ହେଲେ ସେଲ୍ଫ ଦେଇଦେବେ। ତାପରେ ମୋବାଇଲ ନମ୍ବର ଇନେ ଦେବେ, ତାଙ୍କର ଗ୍ରାମଟା ଦେଇଦେବେ, ଏଡ୍ରେସଟା ଭରିଦେବେ। ଇମେଲ ଆଇଡି ଦେଇ ସାରଲା ପରେ ଦେଖୁନ୍, ଇନ କ୍ୟାପଚା କୋଡଟା ଭରିଦେବେ, ନିଜେ ରିଫ୍ରେଶ କରିଦେବେ। ଦେଇ ସାରଲା ପରେ ଦେଖୁନ୍, ଇନ ଲେଖା ହେଇଛେ ମେକ୍ ପେମେଣ୍ଟ, କ୍ଲିକ୍ କରବେ। ତାପରେ ଇଟା ୟେସ୍ କରବେ, ୟେସ୍ କରବେ। ୟେସ୍ କଲା ପରେ ଦେଖୁନ୍, ଇ ପ୍ରକାର ତାର କନଫର୍ମ ଡିଟେଲର ଆସିଯିବା। ଏନ୍ତା ଉପରକେ ଏନ୍ତା ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ତାଙ୍କର ଡିଟେଲଟା ସବୁ ଆସିଯିବା, ଦେଖିନେବେ। ତାପରେ ଇନ ଦେଖୁନ୍ ଲେଖା ହେଇଛେ ନେକ୍ସଟ କରବେ। ନେକ୍ସଟ କଲା ପରେ ଇମ୍ପୋର୍ଟାଣ୍ଟ ଇନଫରମେସନ ଆସିଯିବା ମେକ୍ ପେମେଣ୍ଟର, ଦେଖିନେବେ। ତାପରେ ଦେଖୁନ୍ ଅପସନଟା ଦେଇଛେ, ନେଟ୍ ବ୍ୟାଙ୍କିଂ ଦେଇଛେ, UPI ଦେଇଛେ, ୱାଲେଟ୍ ଦେଇଛେ, NEFT ଦେଇଛେ, ତାପରେ ବହୁତ ପ୍ରକାର ଅପସନଟା ଦେଇଛେ। ତ ଆପଣ କାଣା କରବେ, UPI ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ଇନ ବ୍ୟାଙ୍କ ଅଫ ବରୋଦା, ଇଣ୍ଡିଆନ ବିଲଡେସ୍କ ଦେଇଛେ, ଏକ୍ସିସ୍ ବ୍ୟାଙ୍କ ଦେଇଛେ, SBI ଇ-ପେ ଦେଇଛେ। ଚାଲୁନ୍, SBI ଇ-ପେ ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍, UPI ମାଧ୍ୟମରେ ତାର ପୋର୍ଟାଲଟା ଇ ପ୍ରକାର ଆସବା। ଇନ ଟର୍ମ ଏଣ୍ଡ କଣ୍ଡିସନ ଦେଇଛେ, ଇନେ ଟିକ୍ କରବେ। ରିମାର୍କ ବୋଲେ କାଣା, ଇନେ ଡିପୋଜିଟ୍ ଲେଖିଦେବେ ଆପଣ, ଯେନ୍ଟା ଗୁଟେ ଅପସନ ଲେଖି ଛାଡ଼ିଦେବେ। ତାପରେ ଇନେ ପ୍ରସିଡ୍ ପେମେଣ୍ଟ ଦେଇଛେ, ଇନେ ପ୍ରସିଡ୍ ଟୁ ପେମେଣ୍ଟ କରିଦେବେ। ତାପରେ ଓକେ କରିଦେବେ। ଇ ପ୍ରକାର ଟିକେ ଲୋଡିଂ ନେବା। ଲୋଡିଂ ନେଲା ପରେ ଦେଖୁନ୍, ତାର ସମରିଟା ଇ ପ୍ରକାର ଖୁଲିଯିବା। ଖୁଲିଗଲା ପରେ ଦେଖୁନ୍, UPI QR code ଦେଇଛେ, ଏଣ୍ଟର UPI ID ଦେଇଛେ। ଆପଣ ଯେନ୍ଟା ସୁବିଧା ହେବା ସେଟା ଦେବେ। ଚାଲୁନ୍, ମୁଇଁ UPI ID ଦଉଛେ, ଏନେ ସିଲେକ୍ଟ କରିଦଉଛେ ଇ ଜାଗାରେ। UPI ID ଦେଇ ସାରଲା ପରେ ଦେଖୁନ୍, ଭ୍ୟାଲିଡ UPI ID ଉପରେ କ୍ଲିକ୍ କରବେ, ଭେରିଫାଇ କରବା। ଦେଖୁନ୍, ଭେରିଫାଇ ହେଇଗଲା। ଭେରିଫାଇ ହେଇଗଲା ପରେ ଦେଖୁନ୍, ଇନୁ ଲେଖା ହେଇଛେ ପେ ନାଉ। ଆପଣ ଇ ପେ ନାଉ ଉପରେ କ୍ଲିକ୍ କରବେ। ଦେଖିନେବେ ସବ୍, ପେ ନାଉ ଉପରେ କ୍ଲିକ୍ କରବେ। ଟାଇମିଂ ଦେଇଛେ, ଅପେକ୍ଷା କରବେ। 4 ମିନିଟ୍ 54 ସେକେଣ୍ଡ ଦେଇଛେ ଟାଇମିଂ, ଏନ୍ତା ଲୋଡିଂ ନେବା। ଆପଣ ଲକ୍ ନି କରବେ କିମ୍ବା ଅଫ୍ ନି କରବେ ମୋବାଇଲ କେ। ପେମେଣ୍ଟଟା ଭରି ସାରଲା ପରେ, ଦେଇ ସାରଲା ପରେ ଦେଖୁନ୍, ଇନେ ପ୍ରିଣ୍ଟ ବୋଲି ଗୁଟେ ଅପସନ୍ ହେବା। ଆପଣ ଏଟା ଚାହିଁଲେ ପ୍ରିଣ୍ଟ କରିପାରବେ, ପ୍ରିଣ୍ଟ କରି ରଖିପାରବେ, କିମ୍ବା ଆପଣ ଚାହିଁବେ ବୋଇଲେ ସେଟାକେ PDF ଦ୍ୱାରା ବି ସେଭ୍ କରିପାରବେ। ଚାଲୁନ୍, ମୁଇଁ PDF ଦ୍ୱାରା କରିଦଉଛେ। ତାପରେ ଏଟାକେ ଗୁଟେ ସ୍କ୍ରିନସଟ୍ ମାରିଦେବେ। ସ୍କ୍ରିନସଟ୍ ମାରି ଦେଇକିରି ଆପଣ ରଖି ପକାବେ। ତାପରେ ଦେଖୁନ୍, ଇନେ ଜୁମ୍ କରି ଦେଖି ପକାବେ, ଏକନଲେଜଟାକେ ରଖିବେ। ତାପରେ ଏଟା ଆପଣ କେନ୍ତାରେ କାଢ଼ବେ, ଡାଉନଲୋଡ୍ ଲ୍ୟାଣ୍ଡ ରିସିପ୍ଟ ଲାଗି। ତ ଏଟା କାଁ କରବେ, ଆପଣ ଫେର୍ ବ୍ୟାକ୍ କରବେ, ନ୍ୟୁ ଟ୍ୟାବକେ ଓପନ୍ କରବେ, ଇ-ପାଉତି ଫେର୍ ଲେଖବେ, ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖୁନ୍, ଅନଲାଇନ୍ ଲେଖିଛେ, ଅନଲାଇନ୍ ଲ୍ୟାଣ୍ଡ ରେଭିନ୍ୟୁ ଦେଇଛେ, ତ ଏଟାର ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଟିକେ ଜୁମ୍ କରିଦଉଛେ ମୁଇଁ, ଆପଣ ଜାନିପାରବେ। ଦେଖୁନ୍, ଜୁମ୍ ହେଲା ପରେ ଦେଖୁନ୍, ଡାଉନଲୋଡ୍ ରିସିପ୍ଟ ପ୍ରିଣ୍ଟ ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ଯେନ୍ ଏକନୋଲେଜମେଣ୍ଟ ନମ୍ବରଟା ଯେନ୍ ବୋଲଥିନି, ଯେନ୍ ପାଉତିଟା କାଟିଛୁଁ, ସ୍କ୍ରିନସଟ୍ ମାରଛୁ, ସେଟାକେ ଆନବାର ପଡ଼ବା। ଦେଇ ସାରଲା ପରେ ଆପଣ your transaction ID ଭରି ସାରଲା ପରେ ଦେଖୁନ୍, ଇନ ଭ୍ୟୁ ଉପରେ କ୍ଲିକ୍ କରବେ। ଟିକେ ଲୋଡିଂ ନେବା। ଦେଖୁନ୍, ଆପଣଙ୍କର ବିବରଣୀଟା ସବ୍ ଖୁଲି ଯିବା ଏଇ ଜାଗାରେ। ଦେଖୁନ୍, ଚାଷୀଙ୍କର ନାମ, ତାଙ୍କର ଟ୍ରାଞ୍ଜାକ୍ସନ୍ ରିସିପ୍ଟ ନମ୍ବର, ତାଙ୍କର ସବୁ କିଛି ଇନ ବାହାରି ଯିବା। ଆପଣଙ୍କର ଦେଖୁନ୍, କେତେ ଟଙ୍କା ଦେଇଛନ୍ ସେଟା ବି ଇନ ବାହାରି ଯିବା, ଆପଣ ଦେଖିପାରବେ। ଚାଷୀଙ୍କର ନାମ, କେତେ ତାରିଖ ଇନ ଦେଖୁନ୍, 26 ତାରିଖ, ଏଟା ଆମେ ଯେହେତୁ 26 ତାରିଖ ଏଟା ପେମେଣ୍ଟ କରାହେଇଛେ, ଏଟା 26 ଜୁଲାଇରେ କରାହେଇଛେ, ଏଟା ସବୁ ତାରିଖ ବି ଲେଖା ହେଇଛେ, ଜାନିଯିବେ ଏଟା। ଇ ପ୍ରକାର ହିସାବେ ଆପଣ ବି ନିଜର ପାଉତି ବା ଆମର ଯେନ୍ ଖଜଣା ବଲସନ୍, ଏଟା ନିଜେ ଭରି କରି ନିଜର ମୋବାଇଲରେ ନିଜେ ରିସିପ୍ଟଟା କାଢ଼ିକରି ରଖିପାରବେ। ଆମର ଭିଡ଼ିଓଟା ଆପଣମାନକେ ପସନ୍ଦ ଆସୁଛେ ବୋଇଲେ ଆମର ଭିଡ଼ିଓକେ କମେଣ୍ଟ, ଲାଇକ୍, ସେୟାର କରବେ ଆଉ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଆଉ ଆପଣଙ୍କର ଗୁଟେ ସବସ୍କ୍ରାଇବ୍ ଆମକୁ ମୋଟିଭେଟ୍ କରବା ନୂଆ ନୂଆ ଭିଡ଼ିଓ ବନାବା ଲାଗି। ଧନ୍ୟବାଦ, ନମସ୍କାର।